ክርን ሰእዮብ። ሰላም ዐለይኩም ሓይሳም መተንስየት ክርን ሰእዮብ ዮም 20 ማዮ ሰነት 2022 ጅምዐት ቱ። ከናይ ዮም ክርን ሰእዮብ ግናምበት አኽባር እግል እቅራጉልኩም ክሰል ፍርስ አኽባር። ሐሽም ሸዕብየት ሓድረት ሓለት ዐስከርየት ለከስስ ሸርሕ አፍገረ። ሱዳን ልጁእ ለጠልበው አንፋር ሕፍዝ ሰላም ለዐለው ተጋሩ፣ እስክ መዐስከር እምጉርጉር እግል ልግዐዞ አንበተው። ቱርክያ፣ እንድማም ስዌድ ወፊንላንድ እት ኔቶ ተዓርድ። ለአበ ርእስ አክባር ሰመ ጸንሐኩም፣ ተፋሲሉ ልተላሌ እግልኩም። ሐሽም ሸዕብየት እበ ረሽመቱ ባጽሕ ለሀለ ሐርብ ለከስስ ሸርሕ ርእስመ አፍገረ። እሊ ለሸክል ተዕሊቅ ፋግር ለሀለ ሸርሕ፣ ጀብሀት ተሕሪር ትግራይ እት ኤረትርያ ህጁም ዐስከሪ እግል ትውዴ ተሐዜ ክም ህሌት፣ እብ ጀህት ወልቃይት ጸገዴ ወሑመራመ ሕድ ለመስል በርናምጅ ዐስከሪ እግል ትውዴ ትዳሌ ክም ህሌት ሽሩሕ ሀላ። ጀብሀት ተሕሪር ትግራይ እርድ ኤረትርያ እግል ትውረር እግል ሳልስ ዶላ ንጋረት ሐርብ ዘብጥ ህሌት እንዴ ትቤ ለትሸኬ ሸዕብየት፣ እሊ ሐርብ እሊ እግል ልፍሸል መዳሊት ክም ለአትሐዜ ክም ሸርሐት ኢኮን፣ ለሐሽም እት ብዕድ ተፋሲል ይአታኒ። ሐሽም ሸዕብየት፣ ምነ ዲብ እሊ እያም ቅሩብ እንቡት ለሀላ ተሐሩካት ዐስከሪ ለከስስ ሸርሕ ለህይብ ለሀላ፣ እሊ ናይ አዜ እግል ሰልፍ ዶል ቱ። እትሊ እያም ቅሩብ ድቁብ ሐርብ እግል ልትአንበት ክም ቀድር አሻይር ክም ሀላ ምን ዳክል ኤረትርያ እንዴ ልትሐበር ጻንሕ ቱ። ዔማታት ምን ዳክል ኤረትርያ ቅዋት ዴሽ ሸዕብየት፣ ኩሉ እግል ሐርብ ለለአትሐዜ መዳሊት ክም አትመመው፣ ዴሽ ፌደራልየት ኢትዮጵያ ወሚሊሽያት አምሐራ ወዐፈርመ እብ ጀህቶም ለለአትሐዜ መዳሊት ክም አትመመው ሕቡራም ክም ዐለው ርክብት ለዐለት ሐብሬ ክድት ዐለት። እት ትግራይ ፍሩድ ለሀለ መኔዕ ኢትረፍዓኒ ወአብጠሮት ዐዳወት እንሳንየት ለገብአ ልግበእ ሕሉል ይአምጸት እንዴ ትቤ ለሸኬ ቅዋት ትግራይ፣ እሊ ጠለባት እሊ ሐቆ ኢተሐሰነ፣ ብዕድ ሕርያን እግል ልሕዜ ክምቱ ለአትፋርህ ጻንሕ ቱ። መክተብ ሽኡን ስያሰት ሐሽም ሸዕብየት እተ ሐልፈ ወርሕ ማርስ፣ እት ከዋድሮ ለነሽረየ ወሲቀት ዳክልየት፣ ዲብ አቶብያ ሐዲስ ሐርብ እግል ልትአንበት ክም ቀድር አሻይር ክም ሀለ ሕቡር ዐለ። ምን ልውሕዶ 40 ምነ እት ሱዳን ልጁእ ስያሲ ጣልባም ለህለው ዝያድ 500 ምን ዴሽ ሕፍዝ ሰላም አቶብያ ላቶም ተጋሩ፣ እት ዮም 15 ማዮ እት ሸርቅ ሱዳን ለሀለ መዐስከር ኡም ጉርጉር ክም አተው፣ መፎድየት ላጅኢን ሱዳን ሐበረት። ኩሎም ለዲብ ሕኩመት ሱዳን ልጁእ ጣልባም ለህለው እተ መዐስከር እግል ልእተው ሰዳይት ገብእ እሎም ክም ህሌት እንዴ ሐበረት ለመፎድየት፣ ደሐኖም እግል ትትአከድ ምስል ውቅልት መፎድየት ላጅኢን መነዘመት ምጅልስ ቅራን ሕበር ሸቁ ክም ህለው ወደሐት። አስክ ኢትዮጵያ እቅባለት አብያም ለዐለው ዴሽ ሕፍዝ ሰላም፣ እት ሱዳን ልጁእ ስያሲ ክም ጠልበው፣ ውቅልት መፎድየት ላጅኢን መነዘመት ምጅልስ ቅራን እት ወርሕ አብሪል ሻርሐት ክም ዐለት ልትአመር። ለጤልበት ልጁእ አንፋር ናይላ እት ፍንጌ ሱዳን ወጅኑብ ሱዳን ለለትባእስ አቅሊም አበየ አስክላ ሐልፈት ሰነት ዕስኩራም ለዐለው ሐድ 4000 ዐሳክር ለሸምል ዴሽ ሕፍዝ ሰላም አቶብይን ለዐለው ቶም። ሐቆለ እት ፍንጌ አቶብያ ወሱዳን እብ ምልክየት አልፈሸጋ ወመትነፍዖት ነሀር ኒል ዕላቀተን እኪት ለህሌት፣ ዴሽ ሕፍዝ ሰላም አቶብያ ለዐለው ውላድ ትግራይ፣ አስክለ ተጋሩ ተዐዝብ ህሌት ለትትበህል ሕኩመት አቶብያ እግል ለአቅብሎ ክም ኢለሐዙ ልትሀደግ። ውዛረት ድፋዕ አቶብያ እተ ሐልፈ ወሬሕ እተ አፍገረቱ ሸሬሕ፣ ለአስክ አቶብያ እቅባለት አብያም ለህለው አንፋር ዴሽ ሕፍዝ ሰላም፣ አረይ ደዓያት ቅዋት ትግራይ ክም ገብአው ሕብርት ክም ዐለት ልትአመር። ቱርክያ፣ ፊንላንድ ወስዌድ እት ሕልፍ ኔቶ እግል ልትሓበረ ቅዱማቱ ለህለየ ጠለብ እግል ኢልትዐወት እግል ትሽቄ ክም ቱ ርኢስ ቱርክያ ረጀብ ጠይብ ኦርዶጋን ሐበረ። ለከጥወት ለዲብ ፍንጌ ሩስያ ወዩክሬን ቃንጽ ለሀላ ሐርብ ሰኒ ወአማን ለተአሳውር ክምተ እንዴ አሸራ፣ ርኢስ ቱርክያ ዐዱ እሊ ክም ኢትትከበቱ ወደሐ። ስዌድ ዲብ ቱርክያ እንቅላብ ዐስከሪ እግል ልውደው ለጀረበው መሰልሒን አክራድ ክትል ሃይበት ህሌት እንዴ ትቤ ቱ ሕኩመት ቱርክያ ለተትዐግብ። እርሃብይን ለትትሐደር ደውለት እት ኔቶ እግል ትትሓበር ከጠእ ክምቱ እንዴ ሐበራ ረጀብ ጠይብ ኤርዶጋን፣ ዐዱ እብ ፍንቲት ስዌድ እት ሕልፍ ኔቶ እግል ኢትትሓበር እግል ትክደም ክምቱ ሻርሕ ሀላ። ቱርክየ ዕዱ ናይላ 30 ደውለት ለከምክም ሕልፍ ኔቶ ክምተ፣ እት በሐር ጸላም ለሀላ እላ ተእሲር እስትራቲጂ፣ እት ሕልፍ ዐስከሪ ኔቶ ለትነስኡ ቀራራት ሳህል ክም ኢኮን ልትአመር። እት መደት ረያም፣ ዲብ ናይ ዐለም ወአውሮበ እተ ልትርኤ አሕዳስ ዐስከርየት ጽገ ለገብአ ልግበእ ጀሀት ጸብጠ ለይዐላ ፊንላንድ ወስዌድ፣ እት ሕልፍ ኔቶ እግል ልትሓበራ ጠለብ ክም ቀደመያ ምን ሩስያመ፣ ትርድት መቃወመት ትሰመዕ ክም ህሌት እንዴ ሐበረው ዔማታት፣ ወራር ሩስያ ረአስ ዩክሬን ብዕድ ሸክል እግል ኢልጽበጥ ፈርሀት ካልቅ ክም ሀለ ልትአመር። ሕኩመት ሩስያ ለዲብ ረአስ ዩክሬን ለነስአተ ከጥወት ዐስከርየት እግልሚ ክም ነስአተ እግል ፊንላንድ ወስዌድ ሕብርተን ህሌት። ሩስያ እብ ሰበብላ ዲብ ረአስ ዩክሬን እንብትቱ ለህሌት ወራር ምን ድወል ገርብ ድቁብ መኔዕ ሱዱፈ ክም ሀላ፣ እምበል እሊመ፣ እግል ዩክሬን ናይ መዳፍዐት ወህጁም መቅደረት ቅወታ እግል አተረዶት፣ ምን ድወል ገርብ ሰዳይት እቅትሳድ ወዐስከርየት ትትሀየብ ክም ህሌት፣ ሩስየ ህዬ እት ረአስ ዩክሬን ሒለተ እግል ትፍረድ እት ወግም ለይዐለ በሰር ዐስከርየት ተስተክትብ ክም ህሌት ልትአመር። አሜሪካ፣ ተሐልፈት ሳምን፣ እግል ሰዳይት እንሳንየት ወዐስከርየት ዩክሬን ለገብእ ባካት 40 ቢልዮን ዶላር ክም ሳደቀት፣ ብዝሓት ድወል አውሮፓመ እግል ዩክሬን ብዝሒ ሰዳይት ማል ወዐስከርየት ዋድያ ክም ህለያ ልትአመር። ሐሰመ ተንስየት ክርን ሰእዮብ፣ እግል ዮም ዱሉይ ዐለ አክባር ዲብላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስየትነ፣ ዮም ክልኦት መውዱዕ እንዴ ጸበጥናሁ ማጽአምኩም ህሌነ። ሰልፍ፣ መልሀይነ ዓድል ሳሌሕ ምስል እስታዝ ዐብደልፈታሕ አልፈቂህ ወድ አልከሊፋ ለወደ መቃበለት ካልኣይ ክፋል። ካልኣይ መውዱዕነ፣ መዓህድ እስላምየ ቀደም ተቅይር 91 ወሐቆሀ ለጀሬት መደረት ሐንቴ ለትብል አርእስ፣ ምስል እስታዝ አሕመድ መሐመድ ኖር ፋይድ፣ ምን ጠለበት መዓህድ ከረን ለዐላ ወአዜ ዲብ ኦስትራልየ ለነብር ለገብአት መቃበለት አወላይ ክፋል። ታብዐትኩም ወመሻረከትኩም ዲብ እንሴ። እበ አወላይ መውዱዕነ እግል ነአንብት፣ መቃበለት ምስል እስታዝ ዐብደልፈታሕ አልከሊፈ ለገብአት ካልኣይ ክፋል። ሰላም ዐለይኩም ወረሕመቱላሂ ወበረካት። መርሐበ ብኩም ሐይሰም መተንስየትነ፣ ምስል ካትብ ዐብዱልፈታሕ ወድ አልከሊፋ እንወዴ ለህሌነ ሙቃበለት ካልኣይ ክፋል እግል ነተላሌ ቱ። እትሊ ካልኣይ ክፋል፣ ህተ ጠብዓን እብ ናይ ሼክ መሐመድ መራነት አወል ሙዕተቅሊን ሐቆ እስትቅላል ኤሪትርያ ለትገብእ ቅሰቱ ተ። ፈእትሊ ካልኣይ ክፋል እግል ነአተላሌ ቱ። መርሐበ ብከ ካትብ ኡስታዝነ ወድ አልኸሊፈ። እት ካልኣይ ክፋል ምስል ራድዮ ሰእዮብ ቱ ለህሌከ። ጠይብ፣ ኡስታዝነ ወድ አልኸሊፈ፣ እስኪ ሼክ መሐመድ መራነት ዲበ ስጁን ናዩ ከደ ተርቲብ እግል ንትሃጌ ቱ። አወል ስጅን ናዩ፣ ቅሰተ ስጅን ለአወላይት ከፎ ዐለት እስኪ? አወለን መርሐባ ኡስታዝ ዓድል፣ ሰላመትከ ትስኔ። ያኒ አነ፣ አዑዙ ብላህ ምን ቀውለት፣ አነ ሰነት 70 ጣልብ ናዩ ዐልኮ ዲብ ሰነ ኡለ ምን መዳርስ ናይ ኢትዮጵየ እንዴ ፈገርኮ። ከሰይድና አሕመድ መራነት፣ ረበና የፉክ አስሩ ኢዛ ካን መእሱር ወመስጁን፣ ወረቢ እንሻአላህ ዲብ ረሕመቱ ለአትዩ፣ መርሑም ሀለ ምን ገብእ፣ ወኩሉ ዲብ እደ ረቢ ቱ። አነ፣ ያኒ ተአምር ህሌከ፣ ቁርአን ለቀረአነ ዐለ ሼክ መሐመድ እድሪስ፣ መሐመድ እድሪሳይ ዑመር፣ ወቃዲ ዲበ መሕከመ ዑልያ፣ አሸርዕየ ዑልያ ናይ ኤሪትርየ ዲብ አስመረ ለገብአ ህዬኒ ሙዲር ናይለ መዕሀድ ዐለ። ወረ ያሲን፣ ኡስታዝ ያሲን ዐባይ ዕንቱ ልቡሉ ዐለው። ወኡስታዝ ረመዳን ባደማይ ኸጥ ለደርሰነ ወአናሺድ ወክለ ዐለ። እሊ እናስ እሊ እተ ሕሰቱ ሲረት ረሱል ሰለላሁ ዐለይሂ ወሰለም እንደ ለደርስ፣ ዳኢመን ለሐደስ ልብሉ ዘክር፣ ምስለ ቀዳየ ናይ ኤሪትርየ፣ ጠብዐን አጀኒት ነኣይሽ፣ 12 ሰነት ለዐለ ዐልነ፣ ወ13 ገብአ ዐለ፣ ወክደ ያኒ እሊ ዕምርቱ ዲበ ዐልነ። ላኪን ሐውነ ዐባይ ዐለው በርዱ ምን እትጃህ ገለብ ልግባእ፣ ምን እትጃህ ግዝግዛ፣ ምን ዋዝንተት፣ ምን አያም በጉ፣ ምን እለ ቁራ ሽናረ፣ ለመጸው ውላድ ዐባይ ዐለው ወፋህማም፣ ያኒ፣ ለህግየ አዳመነ እብል እምበሌነ ለአዳም ለብዕዳም ሰኒ ለህግየ ልፍሁሙ ክም ዐለው ወእት ከብዶም ለእተ ክም ዐለ እሊ ሸቀለ ብዲበ። ሕነ ላኪን ለኩሉ ማ ገለ ለመጽእ ያኒ ምን ልብል ሀላ፣ አረ እግል ኢበለከ ቀድር ክልኤ ሰነት ለገብእ ምን ልብል ዐለ እሊ እናስ ለልብል ሱኣል ኩሉ መ ዲብ ሐንገልዬ ለዐል ወተሐት ልብል ዐለ። ሐተ መደት ናይ እሊሁ ዘክረ ናይ መሰለን ናይ አዳም ህውየቱ ለዘቤ፣ አዳም ዲኑ ለዘቤ፣ አዳም ወጠኑ ለዘቤ ልብል ወደጋግመ ዐለ። ሙናፍቂን እቱ ለአዘክር ለአምዕል ለሀ ዐን እሊ ታገ ዐን ገዝወት አልከንደቅ አያም ረሱል ሰለላሁ ዐለይሂ ወሰለም። ጠዋሊ ምስል እሊ ረብጣ ሙናፍቂን ዲብ ኩሉ መደት ህለው ወዲብ አይ ዘመን ወዲብ አይ በለድ እንደ ልብል አብተደከ። ለቀሰትለ ቦሊሲ ለእግል ሕቱ ወለት አቡሁ እግል ኢትረአዩ ይሀላን እሊ እናስ ለቤለ ለደግመ። አነ እለ ዝያደ ከርከሐተኒ በገ። ዝያደ ከርከሐተኒ። እናስ እግረ ልታጌ ወእናስ ጣጌት ላብስ ተሐትለ ጣጌትለ ዐስከር ተሐተ ጣጌት ላብስ ወእስሌማይ ልትመሰል ወለ ከያነት ሰጌ። ግብር ናይ ሀይለስላሴ እነ ገብአ ልብል። ምን እለ አነ ዝያደ እለ ወዴኮ። ሐር ዐመል ሐቴ ኡስታዝ ሚ ቱ እግልሚ ስጅን እንቱም ዐልኩም ወምዶል ሰጀንኩም ወበይ አቴኩሙ ወከፎ አቴኩሙ ወከፎ ፈገርኩም ምኑ ለአጀኒት ዋጭ ዋጭ ክም ቤላ። አነ በስ እሊ ምስል ወድ አቡዬ ዐልኮ ዲበ ቢያሰ፣ ወተ ቢያሰ ወለት አቡነ እግለ እንሳረሕ፣ ቦሊስ መጽአ ከአጅባብከ እግል ንፈትሽ ሐዜነ ቤለውኒ፣ ወአነ ህዬኒ ጀዋብ ምን ዐጀ ማጽኤ ኢሀይብኩ እቤሎም፣ ሀባቱ እግል ንፈትሸኩም ቤለው፣ አነ ህዬኒ አፉዬ አቴኩ መጨርኩ ክትፍ እቤ። ምን ነፈዐኩም እዝን ሱቅ ቤሎም ቤለ። እለ በገለ ጀኒት ኩሉ ሬከ ከብዶም ለዐል ወተሐት ቤለው፣ ያኒ ምን ገብእ ለዶል ለሀይ የምክን እንደ ነፍረው እግለ በወሊስ ወሐንቀዎም ዐለው። እበ ጠሪቀት ለሰይድነ አሕመድ መናነት ለደግም ዐለ። ላኪን አዜ ለሙቃረነት ዲበነ እንግሊዝ፣ እናስ ወረቀት ህሌት ዲብ ጂብከ፣ ግረሕ እንተ ለቃኑን ከፎ ሸገ ክም ዐለ፣ ያኒ፣ ከፎ ሸግ ክም ዐለ፣ ወለ ዲብ ዘመን ጃእር እሊ ጃንሆይ ሀይለስላሴመ ልግበእ፣ ከፎ መሓክም ሸገ ክም ዐለት፣ ወአዳም ልሰዕ ደሚር ሕያይ ክም ዐለ እግሉ ለርኤከ፣ ያኒ። አመ እንደ ደግደጉኒ ቤለ ዲበ አካለ ቦሊስ ሐወ ነስአውኒ፣ ዲብ ትገሴኮ ወአምዕል ካይን ለሐቅቆ ምስልዬ። አመል እተ መሕከመት መጠ ቤለ ለሓክም፣ ለመሕከመት ለሪሰ አምሐራይ ዐለ ቤለ። ከልብል፣ እንተ ለኩል ለቅሰት ክም ዳገመ እግሎም፣ ያኒ ሐተ ደሊል አለቡኒ፣ ደሊል ኢረከብናኒ፣ እሊ ናስ ሽፍታይ ቱ ወለ ምስል ሸፍተ ሸገ ለልብል ኢረከብናኒ። ሐተ ሓጀት ለዲበ ዐቅበከ አነ፣ ቦሊስ ነዐ እግል ንፈትሸከ እንዴ ልብሉከ፣ እንተ መርሐባ ብኩም፣ ሐቆ ሕኩም ናይ ደውለት ገብአ ወቦሊስ፣ ቦሊስ ደውለት ጀላብ ገብአ፣ እትፈደሉ ፈትሹኒ ሊብህለትከ ቤለ። ዲብለ ሰነት ህበይ። ዲብለ ሰነት ህበይ። እሊ መስል ሕኩም አዜ ናይ መራረት ቱ ትርኤ። ቃዲ አምሐራይ። አምሐራይ ሙሽ ኤሪትሪ፣ አምሐራይ ቱ። ወሕነ ምን አምሐረ ርኤናሁ ሑድ ኢኮን። እሊ ናስ እሊ ክእነ ዶል ልብሉ። ወቀደሙ ለመሕከመት ናይ ኡስታዝ አድም መሐመድ ዐሊ፣ አድም መሐመድ ዐሊ መለኪን ዶል ትረ ሰነት 62። ወለመሓክም ናይ ከረ፣ ናይ ለብዕዳም፣ ያኒ አዳም ዲብ ስጅን እለ ወሌህ ልብል ወመሓሚ ወዴ ወመሓሚ ቃብል፣ ከረ ዐሊ አሕመድ ሳሌሕ ወከረ መን እሎ፣ ከሊክ ያኒ ዝያራት ሀላ፣ ዝያራት ዐለ፣ ያኒ ዝያራት ዐለ ወመሓሚ ዐለ። መሓሚ ዐለ። እግር ወደፍዕ እግል መሓሚ ወመሓሚይን ወጠንይን ዐለው ዛት ህቶምመ እንቱመ ትሁማም እንቱም ለቤለው ስጅን አተው። አመርከ ከረ፣ ያኒ፣ አዜ ለአስማእ እቱ ለጋዲ፣ አዜ ለጋዲ፣ እቱ ሼክ መራነት ለወረቀት ለደሊል ለዐለ ዲበ ጫረመየ ወካን መጭረየ። መጭረየ ወቱፍ ቤለየ። ወቱፍ ቤለየ። ለህቶም ህዬ ለበዋጊ ለአረው፣ ዲበ ክታብ ለህለ ለበዋጊ ለአረው አይወ። እግል ለስተፊዶ ምኑ ኢቀድረውኒ። ዲበ ጋዲ መጸው ጋዲ ያኸ ደሊል ይሀላኒ ወእንተ ተዓውን ኢወዴከ ምስልነ ናይለ አምን። በስ። ወብታሊ ያኒ ሰነት እንሰር በገ ሼክ መራነት ጄሽ ሐው መጸዩ ዲብ ናይ ኤሪትርያ ሐኩመ ወጠንየ እንደ እምብል ወአዳም እንደ ጣቅዐ ከበተየ ለሻርዕ ናይ ከረን ክመ ለተአምሩ ቱ ወአስመረ ውሌታት ምኑ ህየ ክልኦት ነፈር ላከው ዲቡ። ላከዮም ትፈደሉ ቤለዮም፣ ኖሱ ላሊ ቱ፣ ላከዮም ትፈደሉ ቤለዮም። ወከማን አርሐበ ቦም ወእግል አድርሮም ደረሮ ቤለዮም፣ ለሐሊብ ስተው፣ ዐለ ሐሰብ ሙቃበለት ምስል ወለቱ ዋድያመ ለዐልነ። ወብታሊ ነሰኡ ጌሰው እቡ። በደው፣ ወእምበሌሁ ከማን እንደ መጽኦ እንደ ተዓመመው መጽኦ፣ ምን ብና እብነ ነፍሮ፣ ፈሐኩመት ናይከ ወላጀ ለትብሎም እብነ ነፍሮም፣ ያኒ፣ ይምክን መጽኡከ እንደ ተዓመመው ወእክትጣፍ ወዱ ወአባይቶም ለትብሎም ወከም መረት ዘክር ዐለ ሼክ መራነት ዲበ መዓህድ ዲበ ሕሰስ እንደ ዘክር፣ እሎም ጋናቶም ግልፍ ገሮቶም፣ ዐዶም ኢኮኒ ግን አፍግሮም ቱ መህማ ካን ኤሪትርያ ግል ሰብአ ግል ትንበርቱ እሊ ኩሉ እንደ ልብል ዐለ። ያኒ፣ ፊ ነሃየ፣ እለ ለእግሎም ለለሐዜ ዐለ፣ እግል እተው ዐዶም እግል ለሕከሞ ዐድ ነስአዉ ወአብደዉ፣ ወለጋነ ህዬ ለሐክም ዲብ ዐለ እብ ሕኩም፣ ያኒ፣ ሰነት ሸዕብየት ምን ገብእ ወዴት ዐለት፣ ያኒ፣ ሙምክን አክተር ምን እሊ ሐቴ እንዴ ረክበ ዲቡ ነስአዉ አብደዉ። ክፎት እለ መዓደለት እለ፣ ያኒ፣ ክፎ ንብለ፣ ያኒ። እለ ሐቴ ሓጀት ለአዳም እግል ለአምር ለቡ፣ አዳም እግል ለአምር ለቡ፣ ሕኩም ዓድል ልትበህል ናይ ጀብሀ ሸዕብየ ኢተአምር ነይ። ጀብሀ ሸዕብየ ዓድል ኢተአምር፣ ወረሕመት ኢተአምር፣ ወምሳዋት ኢተአምር፣ እሊ ዲቡ ይዐለት ምን ጀብሀ ሸዕብየ። ጀብሀ ሸዕብየ ምን አምዕል ለትበኔት ያ ኡስታዝ ዓድል፣ ያኒ ኩሎም ለሙናድሊን ለቁደማ፣ ከረ ተስፋይ ተምነዎ ምን ገብእ፣ ከረ ሜጀር ጀነራል ተኸስተ ሀይሌ፣ ኩሎም፣ ያኒ አወል፣ ያኒ ተስፋይ ተምነዎ ሙላሐዘት ናየ ቤላ፣ ውላድ ዐለው ምን ጃምዐት አዲስ አበባ ማጽአም ስስ ቶም ወለ ሰብዕ ልብል ዲብሊ እትሊ ግራት ገሩ ስርናይ ወለ ግራት አውልዕ ቤለ ዲብሊ ምድር ባሕሪ ፍንጌ ካርነሽም ወምድር መንሳዕ ዲቡ መጸው። ወለመልህያሞም ለመናድሊን ለእግለ ኢሰያስ ተብዖ ወለሰልፍ ናጽነት ቶም ኒበል እባይ ሀለው ኢአምረው። ከእት ቤት ዐለ ቤሎ ዲብ ጃርዲን ዲበ ዐለው። ለሙናድሊን እሎም ገሌ ዐለው ህቶም ሙናድሊን ምስሎም ለዐለው፣ ክም ተአገመ ዲቦም ለምድር መስለኒ እዴሆም ሀበው እግል ኢትዮጵያ። ወሐር ጀዋሲስ እንደ ገብአው ለከመንዶስ እንደ ቃውዶ ቡታት መጽአ ለፈትሾ። አዜ እሊ ረክበው፣ ተለች ረክበው፣ ተለች ናይ ንዋይ ከእግሎም ሰአለው ልብል ተስፋይ ተምነው። እብላ አካን ገሌ መልህያምና ክምሰሌና ለሙናድሊን በደው ምኒና አካን ገሌ እበ ቅሩብ ሀለው እብለ ክም ቤለ እሎም ለተለች ለራእያዎም ዐለው ገሌ እሎም ስስ ለምን ጃምዐት አዲስ አበባ መጸው። አይወ፣ እሊ አቤት ዲበ ሀለው ቤልዎም ቤለ። ወዲበ ለስስ ኩሎም፣ ተቅሪበን ዲበ መስለኒ መሓሪ ደበሳይ ፈግረ ምነ እሊ ናስ ለዑዱ ቅያደ ናይ ሰልፍ ናጽነት ዐለ በሐር መስኡል እምዳድ ዲብ ሮመ ለልቦለ ዲብ ሚላን እስተሽሀድ እሊ 3 ወለ 4 ሰነ። እሊ ለክእነ ለኦሮ ምነ አጀኒት ለክእነ ለበደ ምስሎም እንተ ዐለ ከሐር ኢትዮጵያ እንደ ሰለመ፣ ከምን ኢትዮጵያ አዳም እንደ ቆደ ለመጸ፣ ከመንዶስ እንደ ቆደ ወሲአይዲ እንደ ቆደ እንደ መጸ ለመንጠቀት ትበልሽ እሊ ሰብ ለአቅተለ ሑሁ ፎቶ ልቡሉ። ዲብ ካርነሽም ሌከ ሌከ አልሙሂም ኳዜን ትግበእ፣ ዐዲ ዜን ትግበእ፣ ሚተ አዜ ያኒ ማ አግደር ልግሊ ጀላብ፣ ለቀርየት፣ በስ ምን እለ ቁረ ሐቴ ተ፣ ያኒ ነሰኡ ለጅነ። እበ ንዋይ እንደ ነሰኡ፣ ዐመል ሳሕል በገሰው፣ ብሌቃት ወከረ ደንቦቤት ውል እንደ ገይሶ፣ ለጅነ ምስሎም ነሰኡ፣ ለአኑ ለሑሁ ክእነ ጀላብ። ያኒ ወለንዋይ ኩሉ ቤላ፣ ያኒ እንደ ሓረደው እንደ ገይሶ፣ ወለ ኬን ክም በጽሐው ልግበእ፣ እንደ ሓረደው በልዐው፣ ያኒ። ናይ መልካኒ እላ ተ፣ እሊ ተንዚም ሰልፍ ናጽነት። ለአዳም ለትቀሸሸ ከለተብዐዩ። ወኩለነ ኤሪትርየ እግል ነሐርር ቱ፣ ወኩለነ፣ ወኩለነ ወሐቴ ሕነ፣ እሊ ኩሉ ሰልፍ ናጽነት ምትዐቅር ክም ዐለት እግል ሸዐብ ኤሪትርየ እግል ልርአዉ ኢቀድረው። እሊ ዲብ መራነት ለገብአ ነፍሱ ምነ ሽቁል ለምስል ፎቶ ለወደው ምነ እብ ተአምሮ ሚቶም። መራነት፣ ለአዳም ለፈሀም አበ። መራነት እዕትቃላት እቡ ምሩር ወደ ዐለ። ምን እዜ ምን ኢትዮጵያ ቃዲ ሰነት ሐክመ ዲቡ፣ ዐባይ ደሊል እንደ ህሌት እግሉ ሙምክን ለቃዲ ለወቅት ለሀ ወእብደየ ዐለ ምን ለሐዜ። ላኪን እብ ቃኑን ቀየደ ቃዲ ናይ ምስተዕምር ዲብ እንቱ። ካልእ ከማን እዕትቃል ብዕድ ሐቆለ ሰነት ምን ጀዲድ ከማን እዕትቃል ብዕድ ሳደፈዩ። ዲባ ካልኣይለ እዕትቃል ከማን ሽወየ ቅሰት ከማን ወሀብከና ወከም ክምሰል ተሐከመ ዘመን ኢትዮጵያ። አይወ፣ እቱ ደቂቀ እንተ ዲባ እሊ እባ ጠዋሊ እተ ሳልሳይ ስጅን አቴካኒ እንዲኮን፣ እቱ ዲበ ካልኣይ፣ ዲበ ካልኣይ ናተለ። ለአወላኒ 67 እንደ ሰጀና፣ ጠብዓን፣ 69 ዲብ ምግበ ፈግረ ምኑ፣ ወደቡሁ አረ ኢንተርቪው ዋዲ ምስሉ፣ ሙቃበለት ዋዲ ምስሉ ዐልኮ ወደቡሁ፣ እብራሂም፣ ሼክ መሐመድ እብራሂም ሀዛም፣ ያኒ ዲሰምበር 67 ተቤለ። እቱ ዛቱ ለሼክ ማሻአላህ ዐለይሁ ኩል ሓጀቱ ሱደፍ ዐጂባ ተ ለሐያቱ ምን ትርየ። ዲብ ሰነት 67 ዲብ ዲሰምበር ተአሰረ፣ ወሰነት 73 ዲብ ዲሰምበር ተአሰረ። ነፍስ ሸህር። አወላይ ስጅን 67 ቱ ዲሰምበር፣ ካልኣይ ስጅን 67 አይ ዲሰምበር ቱ። እለ ወላይ ሰነት ተሐከመ ዲቡ። ሰነት ተሐከመ ዲቡ፣ አይወ፣ ወፈግረ። 67 ፈግረ። 68 ፈግረ። ዲሰምበር 68። ላ፣ 68፣ እሊ 67 ዲሰምበር ተአሰረ። አይወ። ዲሰምበር ተአሰረ። 78 ኩለ ዲብ ስጅን ቀደየ። 68። ፈግረ። 68። 69 ፈግረ። አይወ፣ 69 ፈግረ። ወሙደርስ ወደው ጠዋሊ፣ ለአሽያእ ከቲረ ምን ضمن ظروفه። ወሐር ከማን عندها علاقة ሌከ፣ ያኒ እግላመ ንዳል ሌከ መራነት ዲበ መዕሀድ፣ እተ መዕሀድ ወእተ ምስግድ እለ አካነት እለ ዲበ እንደ ሀለ ምን ሸቄ ካብ ዝያደ መስቱር እንደ ሀለ ወነብረ ነፈር እንደ ኢነምር። ለውመ ከጠእ ንኡሽ ምን ኢገብእ መራነት ረግመ ሐፋነቱ ወእብ ሸጃዐቱ ወቦሊሱ ዛብጥ ዲበ ስጅን ናይ ከረን ሰነት 67፣ 68። ረግም ደ ኩሉ ሌቀ ወኢተአመራን ወሐቴ ወኢተረከበት ዲቡ፣ ለአን ኢትዮጵያ ወለ ጃእረት ትግበእ ለትጸበጠ እምበል ደሊል ልሰጀን ይዐላት። እለ እንተ ሙናድል፣ ሙናድል ቱ ልብሎ ወለአስሎ ብከ ጀዋሲስ እንደ አተው ዲብ በዐድ፣ ክም እሊ እግል ከረ ስሌማን ሙሰ ሓጅ ለሐስለ፣ ወክም እሊ፣ ለብልመናሰበ ጀዋሲስ አቅውያእ ዐለው ለዘመን ለህይ ኩሉ ለመንጠቀት ለለአምሮ ምን ከረን እንደ አተዴቀ እስክ ሐልሐል ዲብ አይ አካን ከህይ ኦሮ ዛርዓም ዐለው። ሰብ ዐባይ ከረ ዐመነ ዐብደለ ሼክ አዲን ወብዕዳም ዐለው፣ ያኒ ዲብ እሊ መዋዲዕ ለሸቁ ኢትዮጵየ ለለአይዶ፣ ያኒ አመርከ እሊ ሰበብ እቡ አተሀመዎም ወላ፣ ላ፣ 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 ወለ ደሊል ምን ኢትረክበ ዲቦም፣ እሎም ሰብ እሎም፣ እሎም ቶም ሰብ ለፍዕል ወእሎም ቶም ሰብ ለእከይ ለወዱ ዲበ ወለ ከጥጦ እንደ ትበህለው ከረ ስሌማን ሙሰ ሓጅ ወብላተ አሕመድ ያሲን ወእብራሂም ድሬዋይ ወእድሪስ ሽከር ለዓለም እላ ኩላ እምበል ደሊል ሰጀነት። ላኪን ኦሮ ምነ መሳጂን ህዬ ዶል ለአዕተርፍ ጠብዓን ፍተ ሰበብ ካፊ እቡ ልሰጀኖ ዐለው። ወመሰለን ክም ዐሊ ሐመድ ሳልሕ ዘይ ኦሮ እንደ አዕተረፈ ዲቡ፣ ላኪን እቱ ቤለ ነሃይ ከዛብ ቱ ለናስ ኢአምሩ ኢለአምረኒ። ፈልአኺር ደሊል ሀለ እንደ ቤለው ምን እትጃህ ጀንገሬል ለእትሳል ለወደ ምስሎም ዐለ ዐሊ ሐመድ ሳልሕ እግሎም እግል ልፈትሾ ክም እሊ ወደው፣ እበ ነሻጥ ናይ ጀብሀት ተሕሪር ኤሪትርየ ለውላድ እሎም ኩሎም ምነ መናጥቅ ምነ ቁረ ናዮም ናይ ጀንገሬል ምግባው ዐንሰበ እንደ ነስአዎም ሱዳን አተዎም። ያኒ ለእንቃዝ ዐሊ መሐመድ ሳልሕ ለጀብሀት ተሕሪር ለወዴቱ። እለ ኢጋተ ምን ኢገብእ፣ ያኒ እሊ ለእምበል ቃኑን ወእምበል ደሊል ስጅን ሐክመ ዲቦም ይዐለው። እለ አዳም እብ ስርሑ ልትረከብ ክም ከረ፣ ክም እሊ ዲበ ሕለት ወረበ ዲበ ለትጸበጠው፣ ክም መሰለን ሓምድ ጥንባር ወአድም ሽከር ወአልሙናድል መሐመድ አሕመድ አድም ዐጂብ፣ እሎም ዲብ አትሐባል ዲበ ቤቶም ጸበጠው፣ ወለቤት ፈተሸው ከማን ለአስለሐት ረከበት። ያኒ ዐለ ኪደ እሎም ሌካ ሐቅ ጠዋል ሐከመዎም። እምበል ደሊል ለሐክሞ ይዐለው ኢትዮጵያ። ሐዘው ምን ገብእ ወለው ደሊልመ ረክበው ምን ገብእ፣ አዘ ኡስታዝ አካን ሐተ ሽወየ ኪደ ዐድግ ዲበ ልብካ፣ ላኪን ግናቅብላት ለአካነትነ እለ። መሰለን፣ ዑመር ከሊፈ መጀለት ንዳል ረክበው ዲበ ቤቱ። በዐደ ኩሉ ያኒ ሰለስ ሸህር ሐክመው። መጀለ ሰውርያት፣ ያኒ ሙምክን እዕዳም ወነድአቱ ዐለት። ያኒ እክል አይ ለቃኑን እክል አይ ሙሕተረም ዐለ ዲብ ዘመን እስትዕማር፣ ወክል አይ ያኒ ዲብ ለከፈ ዲብ ሻርዕ ወለ ከየደ፣ ያኒ ለአርኤከ፣ ያኒ ሰውረት አው ከመ ጀብሀት ሸዕብየት እንክፈኩም ቃኑን ብንስበ እግለ ሚ ቱ፣ ወቃኑን ብንስበ እግለ ደውለት አው ከመ እግለ ደውለት እስትዕማር ዲብ ሐንቴሀ ነብር ለዐልነ ደውለት ያኒ ኢትዮጵያ ቃኑን ብንስበ እግለ ሚ ቱ ለርኤከ። እለ ግን አበ ግን ምጽአት እነ ናይለ መጀለት ንዳል ወናስ እለ ቅሰት ዐባይ ተ ፊ ሐድ ዛተ። ነቅብል ዲበ መስአለት ናይለ ስጅን ሼክነ መራነስ። አወላይ ስጅን ክሉ ሳምን ሌና፣ ካልኣይ ስጅን ህዬ እንክፉ ዐለ። ናስ ከላስ ያኒ ሸቀ ዐለ። ያኒ ንሕነ እዘ በስ ህግየ መስለነ ዐለ። አነ ተቅሪበን እተ መዕሀድ ለሌኮ ዲብ ኡለ ወታንየ ከማን ያኒ ለህግየ በስ ክእነ ቱ ወሐርሳት ማ እትዘከር አነ ርሳለት ኡስታዝ መን ቱ ለከትበየ ዲብኩም፣ ምን አየ መጸተኩም ወክእነ ክም ቤለ ለህሌሎም በስ ሐውቶም ያኒ ከፎ ህሌኩም እግል ኢበለ ጀዋብ ነብረ። ላኪን አነ ጀዋብዬ ምን ዐጀ ለመጸኒ፣ ለየ ለመጸኒ ቦሊስን በስ ሰበብ አምጽኦ አፍግሩ ወርዓ እግል አቅርቡ እግል ኢበለኒ እለ ኢረድያኒ ተዐዲ ሸክሲ ቱ። ቤልኩ ግባእ እሊ ወዴኮ ያዕለ እንሳን ዛት ሐኪም ዐላተ ምን መሐመድ መራነስ ካን መውሁብ ያኒ። ብዛት ዲበ ናይላ ያኒ ለቃኑን ሚ ልብል ወዲብመ ሐቅ ቡ ወአስክ ደረጀት ያኒ ምን ነፍሱ እግል ልዳፍዕ ክም ቀድር ስብሓን አላህ መውሁብ ምን አላህ ዐለ። ያኒ እላመ እለ ሸህደው ዲበ መሐመድ ዑመር፣ መሐመድ ዩስፍ ዑመር አልፍ፣ ባሽ መሀንድስ እድሪስ ዳፊ፣ ኩሎም እናስ መውሁብ ዐለ፣ መውሁብ ዐለ። ነሳይሕ ናዩ ተ ለውማ ሽወየ ገለጥ ምን ሑነ ወለ ምን ኢለሐስን፣ ያኒ ህቶም ሙምክን በራአቱ ፈግረው ዐለው። ነዐም። እለ ካልአይት ለስጅን አዘ ርኢከ ለሕጻን አስመሮም ወእሎም ለመጃሚዕ ናይለ ጠለበት። ብልሙናሰበ አነ ለክታብ ሐቆ እሊ እብ ሙሳዐደት ናይ ኩልኩም ሸባብ ለህሌት ማዕሉመት እንደ ለክፈ ዲብዬ ወብዛት ወልዱ ሽኩር ዐቢ እግል ወልዱ ለዐቤ ዐብድረሕማን ሰኒ እናስ ቱ፣ ባያ ክም ሀላ ለዛቱ አምር ይዐልኩኒ፣ ጅነ ክም ቡ ቱ በስ አምር ለአማት ለህይ ውሉድ ዐላ፣ ወዕምሩ ተቅሪበን 10 ወሬሕ ወለክን ዐላ፣ ሰነት 73 ዲሰምበር፣ ያኒ እሊ ኩሉ ለህላ ምኖም ለመጸ ሙሳዐደቱ ወሽኩር ዐቢ ለብጻሕ እግል መንቴልካሁ አሕመድ እብራሂም ሀዛም ለአምዕል ለእዕትቃል ምን ኩሉ አዳም ለዳግሙ ምን ጠረፍ ኦሮከ ህይ ገሎ እንዴ ወስክ ዲቡ ለቅሰት ሳፍየ ክመ ዐለት ተ ለዳገመ እግልነ አሕመድ እብራሂም ሀዛም፣ አዜ ሕሙም ሀለ ዲብ ጅደ ነብር፣ ረበና የዲሁ ሰሐ ወልዓፍየ። ወእንሻለ ረቢ ለአብጠሩ እግልና ወባቂ ለታሪክ እግል ዳግም እግልና እንዲኮን ነሻጥ ናይ ከረን መዳነት መረ ዋስዕ ዐለ። አነ ብዙሓም አተሰለው እቤ ሐቆለ ክታብ ወአምሮም አነ ሙናድሊን ቶም ወሰኒ አምሮም፣ ያኒ ዲብ ከሰላ፣ ዲብ ገዳርፍ፣ ዲብ ከርቱም አምሮም። ምንሆም አልሙናድል በኺት ዐብደራዝቅ፣ ሙመስል አቁርዳት ዐለ ዲበ ለጅነት ናይለ ጠለበት ናይ ከረን። እተ ሰነውየት ናይ ከረን አጼ ዳዊት ለዐለት ስሜተ። ህቱ ዐለ ኑር መሐመድ ዐብደለ ሙመስል ጋሽ ወተሰነይ፣ ወብዕዳም፣ ወብዕዳም ያኒ እንደ እተሰለው እቤ እለ ክነ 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 ሓስለት ተ፣ ወሕነ ክነ ዐልነ ወለጅነት ዐልነ፣ ወዩስፍ ዑመር አለፍ ካን ይመስል ከረን፣ ወእሊ እንዴ ቤለው ለዳገመው እግልዬ፣ ወብዙሕ ዋስዕ ሸቁል ልብሉ ወደው። ወኩሉ እሊ መራነት ቀውም ዐለ። አዜ ህቶም ኢለአምሮን ዛቱ መን ቱ ለቃይዶም። ነፈር አነ ዩስፍ ዑመር አለፍ ቤሌነ፣ አነ አስክ ለአምዕል ተስጅን ቀደሙ ረአዩ ህዬ ምን እግል መራነት ቤሌ። ለአኑ መራነት ለቤቱ ወለ መስግድ ወለ መዐሀድ ኢለሐልፍ። ኢለሐልፍኒ። ከጨቅ መጨቅ ጠለቡኒ ወኢለጣቴኒ ምስል አዳም ገህወት ዲብ ኢልትገሴኒ። እተ ስምጠ ጃምዕ ለህሌት ቀለጥ ሐቲ መደት ገሰ ምን ገብእ ቱ ወመለህዩ ሼክ እድሪስ አድም፣ ያኒ ሳዐት ሳዐቴን ነፈር ግርግ ስምቶም ኢልትገሴኒ ቶም በይኖም ቱ። መዕናሀ እሊ ሰነት 73 ለወለ ናይለ ኮበሪት ለመውዱዕ ቀረካሁ ዲበ ክታብ። ነዐም። እሊ ርኤከ ሌከ ህቶም ሽወየ ሽወየ ለእድንየ ያኒ ሽወየ ለአዳም ለቅወቱ ምን ኦሮ ዲብ ኦሮ ተአክተልፍ፣ ወፍጥነት ናይ ኦሮ ዲብ ኦሮ ተአክተልፍ፣ ወቅወት ተአክተልፍ፣ ወሽደት ተአክተልፍ። እናስ ርኤከ ገድም ምን ክልቀቱ ረቢ ክነ እግል ክነ ከልቀዩ መሐመድ መራነት ወእድሪስ አደም ለኢልትሃገው እላተ፣ እለ አነ እግል ኢበለከ፣ እለ መሰለን አነ ወልዶም ዐልኮ፣ ያኒ አድረሰውኒ ወመሐበት ዐለት ፍንጌለ ኡሰር ወዋልድነ ዐሻን ሽወየ ምነ አዕያን ለመዲነት ወከሊፈ ዐቢ ጀላብ ዐለ። እተ ዱካን መጽኡ ወልርኡ እኑቱ ኢልትአቴ ኢልትዳክል አስክ ለፍዳኢ ምነ ጀበት ለልአቱ መጽኦ ለዱካን ጠብዓን ከብዱ ሱግ ቱ ወአዳም ምነ አዕያን ለመዲነ ብዙሕ ልትገሰው ቱ። ዲመ መጽኦ ሰላም ወክፍለ ሌከ ሰሮም ትግረ ልትሃገው ሰሮም ብሌን ተረ ክፍል ቤት ትብሉ ዐለ እግሎም ምነ ፍዳኢ ለስሉም ለዐለ። አቡዬ ልትሃጌኒ ኢበልስኒ። ያኒ በልሰ ምን ገብእ ከፎ ህሌኩም ወከላስ ይሐልፋን። መረ እሕትራም ዐለ እግሎም እድሪስ አደም ወእሉ፣ ወዐሻን ክደ ግናመ ለአሕተርሙነ ዐለው እተ መዐሀድ አመርከ። ያኒ ለሰብ እሊ እት ከብዶም ነፈር ጀላብ ኢለአቱ፣ ህግየ ዛይድ ጀላብ ኢልትሃገው፣ ለኢከስሱ አዳም እት ከብዶም ጀላብ ኢለአቱ። ምስል አዳም ለኢከስሱ መውዱዕ ዲብ ኢልትሃገው፣ እምበል ከፎ ህሌከ ወገድም ደቅብ ወድራሰትከ ወቁርአንከ ዲብ ንጃሕ እንዲኮን መውዱዕ ብዕድ ዲብ ኢልትሃገው። ክእነ ጀላብ ገብአው፣ እድንያ ትዌልቭስ ለአትመመት ወኤለቨንስ ለአትመመት ወቴንስ ለትደርስ ዐለት፣ ኩለ ህቶም ደዩር ዐለው። ለውላድ አጀኒት ለናይሽ ለአበቤ ወአስመሮም እንደ አተው ዲበ ፈሬዕ ወገድም ከላስ፣ ያኒ ሽቁል ናይ መረ ባሽል ኢገብአኒ። ለአኑ ለመውዱዕ ለኮበሪት መህመ ይኩን መን ቱ፣ አበቤ ቱ፣ አስመሮም ቱ፣ ዩስፍ ዑመር አልፍ ቱ፣ ምን ዲቡታት እንደ ረከዝከ፣ እዘ ዲብ መሕከመት ይህሌና ንሕነ። ላኪን፣ እንሳን አምሐራይ ሊተአምሩ። አምሐራይ ኢኮን፣ ፈትረት ዐለት ዲብ ከረን ሬከ ሌከ ትግርኛ ለታሪ ስምቱ ኢቀርቦ። እግልሚ ዮም ምን አልአያም ገሌ እግል ኢለአምር ወእግል ኢትዮጵያ የለ ከድሞ ከመንዶስ ጀላብ ዐለው፣ CID ጀላብ ዐለው፣ መብዝሑ ትግርኛ ልትሃጌ። ገሌ እግል ኢለአብጽሕ፣ ገሌ እግል ኢሊበል እንደ ትበህላቱ። አምሐራይ ሳክት ብልያርዶ ክትተልሀ ምስሉ እንደ ትቤ ወእንሳን መሀንድስ ልግበእ ወለ ዐስከሪመ ልግበእ፣ ያኒ ለገብአ ልግበእ፣ እግሉ ለስር ለአፍገሮት፣ እብ አማን ለስር መዕናህ እግለ መሀንድስ ናይለ በለድየት ከረን ለዐለ ታረቄ እግሉ፣ ወቱ ለጀዋብ ናይ ሰውረት ጀላብ መጽኢ ናይ ተህዲድ ጀላብ ዐምበልበላት ለወደ። ونحن نحل لك المشكلة، እሊ غلط ዐቢ ቱ طبعا في العمل السري ما يخارج ቀደም ኢለገይስ። ክማ ሐተ መደት እሻረት ሀቤኒ፣ ኡስታዝ መራነት ቤላ፣ ወልዱ ኡስታዝ ዐብድረሕማን መሐመድ መራነት ብሱር፣ ያኒ ለጅነ አስከረዉ እሊ አስመሮም ለልቡሉ፣ አስመሮም ምን ገለብ ቱ ወለ ምን መሕላብ ቱ፣ ወዲብ ከረን ዓቢ ቱ። ወላኪን እንደ አስከረዉ ሽውያ፣ ያኒ ሽደት ጀለ ወቅወት ጀላብ ዐለት ዲቡ ወመቅደረት ሰአነ። ምስሎም እንደ ልሳቴ ወእንደ ልብል ዐለ ምስል ከረ እሊ ታረቀ፣ እንደ አስተው ኩሉ ለአስራር አፍገረው። አስራር ለፈግር ሐቆ ሰተ። ጠብዐን፣ ኡስታዝነ ወድ አልከሊፈ ካልኣይ ክፋል ዲብለ እግል ንከልስ ቱ። መርሐባ። ዘመን ሰበት ለህላ ወሳልሳይ ክፋል እግል ነተላሌ ለካልኣይ ስጅን ናይ ሼክነ መራነት። ወዲብ እግል ትሽረሕ እግልናቱ። መርሐባ። መርሐባ ብኩም ሓይሳም መተንስየትና ካልኣይ ክፋል፣ እትለ ኩሉ ሳምደና አስክ ሳልሳይ ክፋል ወደሐንኩም ሰላመት። ኬረን ሰእዮብ። አሰላሙ ዐለይኩም። ሐይሳም መተንስየት ክርን ሰእዮብ፣ ጋሻይ ለህለ ግናቱ፣ ጋሻይና እስታዝ አሕመድ ፋይድ ቱ። እስታዝ አሕመድ ፋይድ፣ ዎሮት ምነ ዲብ ኦስትራልያ ለነብሮ ቱ። ፈዓመተን ኸልፍየቱ ወያኒ ምን ቱ እስታዝ አሕመድ ፋይድ ምኑ እግል ንስማዕ ቱ። ፈእስታዝ አሕመድ ፋይድ፣ መምክን እግል መተንስየት ክርን ሰእዮብ፣ ሰልፍ እብ ርሕከ እግል ተትአምሮም ወሐቆ አታ ዱልያሙ ለህሌነ መውዱዕ እግል ንትዐዴ ቱ። ፈትፈደል እስታዝ አሕመድ። ሰላሙ ዐለይኩም ወረሕመቱላህ። መርሐባ ብኩም ሰብ ክርን ሰእዮብ። እንሻአላህ እድንያ ኩለ ሰእዮብ ወኸይር ወበርከት ገብእ ምስልኩም። አነ ስምዬ አሕመድ ወድ ሐመድ ኖር ወድ ፋይድ እትበሀል። ምን ዲብ ከረን ውሉድ አነ ወዲብ ከረን ዓበ አነ ወሐያቼ ኩላ ዲብ ከረን ሓልፈት ተቅሪበን እስክ ዕምር 18 ሰነት። ዲብ መዓህድ እደርስ ዐልኮ ሰቦሕ ወምሴ መዳርስ መሳኢ ካን ምሼታዊ ልቡሉ። ወሐቆሁ አስመረ ጌስኮ፣ ዲብ አስመረ በርዱ ድራሰት አትመምኮ፣ ጃምዐት አስመረ አልተሐቅኮ፣ ወበዕዱ ሐቆሁ ህዬ አልቃሂረ መጽአኮ፣ ወዲቡ ደውረ ተድሪብየ ዲብ እዕላም ነስአኮ፣ ዲብ ራድዮ ናይ መስር ሸቂ ዐልኮ፣ እግል 12 ሰነት ተቅሪበን። ሐቆሁ አስክ ኦስትራልያ ትበገስነ፣ ወዲብ ኦስትራልያ 14 ሰነት እነብር። ምን 2008 አስክ ዮም ዲብ ኦስትራልያ እነብር። ተማም፣ እስታዝ እዕላሚ፣ እስታዝ አሕመድ መሐመድ ኖር ፋይድ፣ ለንትሃገ ዲቡ መውዱዕ አክተር፣ ያኒ ዮመቴ፣ ዐን መዓህድ ከረን እግል ልግበእ ቱ። መዓህድ ከረን፣ ዓመተን መዓህድ ልእስላሚያ ዲብ ኤረትርያ፣ ወኻሰተን ለእንተ ደረስከ ዲቡ መዓህድ። ለመዓህድ እሊ ጠብዐን ክማ ኩልነ ነአምራ፣ ኩሎም ለመዓልሚን ለዲብ እሊ መዓህድ እሊ ደርሶ ዐለው፣ ሐቆለ ተቅይር ዲብ 91 ዲብ ኤረትርያ ለሐስላ፣ ጠብዐን ክማ ኩሉ ለአምራ፣ እሎም መዓልሚን እሎም ብዱን አይ ትህመት አክተፈው። ፈአዜ ንሕና ንትሃገ ዲ መሰለን፣ ለመዓህድ ሰልፍ ከፎ ዐለ መደት እስትዕማር እንተ ዶል ደረስከ ዲቡ ለሓለት ሰልፍ መምክን እበ ምን ነአነብት፣ ትፈደል ኡስታዝ አሕመድ። መርሐበ ብኩም። አወል ሺ፣ ቀደም ኩሉ ማለ ለሀ ቀዳሚት ዲብ ከረን ለትረሐመው ኡስታዜ እብራሂም ዓምር ዑመር ሼክ፣ አዐዚ ነፍሲ ወኩሉ ዐድነ ሰብ ከረን ልግበእ፣ ሰብ መዕሀድ አስሓብ ልየሚን ልግበእ፣ መሐት ለዓል ለዐልኩም፣ መሐት ተሐት ለዐልኩም፣ ኩለኩም ብዛት ራብዐ በ ወካምሰ በ ለዐልኩም ፊ ፈተራት ሙዐየነ፣ እንሻአላህ ረበነ ስብሓነ ወተዓላ የልህምኩም አሰብር ወአስልዋን፣ ወአህሉ ወኡስረቱ ወዐዱ ከማን ኩሎም እንሻአላህ ረቢ ሰብር ወኤማን ለሀቦም። ወእንሻአላህ ኩለነ ደዓ ንወዴ እግሉ እብራሂም ዓምር ሐቴ ኢገሰረ ምኒነ። ሕሩፍ እንግሊዚ ወሕሩፍ ሃሁ፣ ABCD ወሃሁ ዲብ እዴሁ ተዐለምነ። ወአምዕል ሳክብ ኢኮን ወላሊ እግልነ እግል ነዐልም፣ ፈእንሻአላህ ረበነ ስብሓነ ወተዓላ ይጅዚህ ዐነ ኸይረ ልጀዛእ። ወየልህም አህሉ ወذርየቱ አሰብር ወአስልዋን እንሻአላህ። ወአድዑ ኩልኩም እለ ጅያል ለሰምዑ እንሻአላህ ደዓ እግል ቲደው እግሉ እተምኔ። እብራሂም ዓምር ምን ዘከርነ፣ አወል ፈስል ለደረስነ ዲቡ ዲብ መዕሀድ አስሓብ ልየሚን፣ እትዘከር ዘማን ካን ኡስታዘ ፎዝያ ዐለት፣ ምስል እብራሂም ዓምር ወኡስታዝ ዐዋተ ዐላ፣ ኩሎም እንግሊዝ ወአምሐርኛ ለደርሱነ ዐለው ወሳይንስ ወልሓጃት እለ። ፈእግሎም እትዘከር በርዱ ምስል እብራሂም ዓምር፣ አላህ የርሐሙ ወየርሐምና ጀሚዐን። ፈአሽኩርሁም ሁም በርዱ ብሃዚህ ልሙናሰበ። ወሓጀት ብዕደት፣ ክመ ዲበ ሰኣልከ ምን ነቀብል መዓህድ ዲበ ወክድ ለህይ፣ እብ አመል በስ ገይስ ዐለ፣ ወእብ ሐማስ በስ ገይስ ዐለ፣ ወእብ ንየት ሰኔት በስ ገይስ ዐለ። አዳም እምበል ሙረተባት ሸቀ ዐለ፣ አዳም እምበል ሙሳዐደት ሸቀ ዐለ፣ አዳም እምበል አይ እግል መንበሮ ለገብእ ደዓም ለገብእ እግሉ፣ እንዴ ገብእ እግሉ ለደርስ ዐለ። ምን እሊ ወኬን እግል ንትዘከር ምን ንብል፣ ያኒ መናሂጅ ልቡሉ ይዐላኒ። ኩል ዋሕድ አይ ሙደርስ እብ መጅሁድ ኖሱ ለዐል ወተሐት እንዴ ቤለ፣ ድማን ወድገለብ እንዴ በጽሐ፣ እግል መንሀጅ ኖሱ ለወድዩ መንሀጅ እግል ልርከብ መጅሁድ ወደ ዐለ ዲበ ወቅት ለህይ። ሓጀት ብዕደት በርዱ ምን ንብል ለመዓህድ ዲበ ወቅት ለህይ ንሕነ ድራሰት ለአንበትነ ዲቡ፣ መሰለን፣ ያኒ ሐተ አሳስያት ጠባሺር ረክብ ይዐለ ለመዓህድ። ለጠለበት ኩሉ ተቅሪበን ዲብ እሊ ደርስ ዐለ፣ ዲብ ፍርሽ፣ እሊ ሁወ ሚ ትብል ተኮብ ዲቡ ደርስ ዐለ አዳም። ላኪን በርዱ ንየት ሰኔ ሰበት ዐለት ወምራድ ሰኔ ሰበት ዐለ። ተዕሊም አሳሲ ክምሰልቱ ፋህም ሰበት ዐለ ለሙጅተማዕ፣ ኩል አጀኒት ዲበ መዓሂድ ገይስ ወዲበ መዓሂድ እብለ ሓለት እለ እንደ ሀለ በርዱ ደርስ ዐለ ወአዳም ልትዐለም ዐለ ወአዳም ምነ መዓሂድ ዲብ ሱግ ሽቁል ገይስ ዐለ፣ ፍግር ዐለ፣ ዲብ አስዋግ ከረን ልግባእ ዲብ አካን ብዕድ ሽቁል ዲበ መዳርስ አው ዲበ መዓሂድ እበ ተዐለመዩ። መንበረሁ ለገይስ ዐለ ሰነ ዐለ ዲበ ወቅት ህይ። ምስል ዘመን ሽወየ ሐበ ሐበ ተጠውር እንደ መጽእ፣ ሽወየ ተጠውር ምን ረአመ በርዱ ዲበ እምካንያት ናይለ መዓሂድ ተቅይር ኢወዳኒ ሽወየ፣ ገሌ ክቱብ ምነ ክቱብ ለሕኩመት፣ ክቱብ ናይ ርያድያት፣ ክቱብ ናይ አምሐርኛ፣ ክቱብ ናይ ሳይንስ፣ ክቱብ ናይ እንግሊዚ፣ ጆግራፍየት ክምሰልሁ እንረክብ ዐልነ። ወእብሊ ሽወየ ደዓም እንረክብ ዐልነ፣ እግል ንድረስ ኖዐን ማ ለፍረስ ናይለ ድራሰት ደሐን ዐለ ዲብ እሊ ወቅት እሊ ያኒ። ላኪን ለእምካንያት ለብዕደት ክመ ዐለት ዲብ አዳም ዲብ ብሩሽ ደርስ ዐለ ዲብ ምድር ዲብ ተኮብ ወሰቡረት ዛቱ ዶል ስብርት ገብእ ወዶል እሊ ዶል ጠባሺር ኢትረክብኒ ይምክን፣ አሕዋል ሰዕብ ዐለ ዲበ ወቅት ለህይ። በስ አዳም ልትዐለም ዐለ ክመ ቤልኮከ። ሐቆሁ ሽወየ ሽወየ እንዴ ልትሐሰን ክም መጽአ አዳም ምን ውላድ ለመዓህድ ከደን ለዐለው ለቀብሎ ገብአው፣ ዲበ ድራሰት ሳዕዶ ገብአው። ፈሽወየ ለእስሉብ ለድራሰት በርዱ እንዴ ልትሐሰን መጽአ፣ ወለጠለበት በርዱ ዝያደ ህመት እግል ልርከቦ ለለቀድር አሕዋል ትከለቀ ዲበ ወቅት ለህይ። አዜ እንዴ አቅበልኮ ዲብ መዕሀድ፣ ለአነ ዐልኮ ዲብ መዕሀድ ዶል መጽእ መዕሀድ አስሓብ ልየሚን፣ ለተነውዕ ናይለ ሙደርሲን ወተነውዕ ናይለ መናሂጅ ወለተነውዕ ናይለ መዋድ ዲበ ወቅት ለህይ እበ መንጥቅ ናዮም ዶል ንርእዩ ሙነዘም ይዐላን ወመረሰ፣ ያኒ፣ ዳዕም ይዐላን እግለ ጣልብ እግል ልትዐለም፣ ላኪን አዳም ተዐለመ ምኑ ክመ ቤነ። ሐቆሁ ሐበ ሐበ እንዴ ሸቁ፣ መሰለን፣ እዘከር ኡስታዝ ሐሰን ኢንዓፍ አላህ የርሐሙ፣ ወሼክ እድሪስ ሰዕድ አላህ የርሐሙ፣ ወምስሎም ኡስታዝ እብራሂም ዓምር አላህ የርሐሙ፣ ልትወፋ ለእስቡዕ ልፋት፣ ወኡስታዝ ናፊዕ እብራሂም ፈካክ፣ ፈከ አላሁ አስሩ፣ ወኡስታዝ አልአወል ለመጽኤና ኡስታዝ ሐዞት ዐላ፣ ለህወ መሐመድ ጣህር ሓምድ እኩት፣ ኩሎም ምስል ጣቃቶም እንዴ አከበው፣ ዲበ መንሀጅ ናይለ ሕኩመት እግል ለአቱነ ለሓውሎ ዐለው። ወረበነ ወፈግ፣ ወለመዕሀድ ፍርሰት ረክበ፣ ሸሃደ ልእብትዳኢየ እግል ለአምትሕን ክምስለ መዳርስ ለሕኩመት። ወብልመረ ሽወየ ደዓም ረክብ ዐለ፣ ገሌ ሐበ ዘይ ሰንዱቅ ተባሺር መጽአከ ዶል ዶል፣ ገሌ ክቱብ መጽአከ ዶል ዶል። ፈእብለ ሓለት እለ ለመዓሂድ ሽወየ ሐበ ሐበ ገጽ ቀደም ገይስ ዐለ። አስክ ኸሪጂን ምን ሱዳን ወምን ስዑድየ መጽኡነ፣ ዲብ እሊ ወቅት እሊ ሽወየ ለሓለት በርዶ እንዴ ተሐይስ መጸት ወእንዴ ትትሐሰን መጸት፣ ወለጠለበትመ በርዶ ፍረስ ለዐለ እግሎም ዲብ እሊ ወቅት እሊ እግል መዳርስ ሕኩመት እግል ልድረሱ ምሽታዊ እግል ንድረስ አንበትነ ዲብ እሊ ወቅት። ለተዕሊም ናይለ ጠለበት አሕሰን ዐለ ሽወየ። ዲብ እሊ ወቅት እሊ ዲብ መዳርስ መሳእየት ደርሶ፣ መንሀጅ ሕኩሚ ነስኦ፣ ወለመዕሉማት ወለእስሉብ ምን ኬን እንዴ ነስአው፣ ያኒ ዲብ ዐረቢ ተርጀሙ ወየስተፊዱ ምነ ካነ ሂና፣ የስተፊዱ ምነ ዐለው ዲብ እላ። ለተጠውር ናይለ መዓሂድ መረ በጢእ ዐላመ ምን ገብእ፣ ሳብት ዐለ። ወብዱን፣ እምበል አይ ደዓም፣ እምበል አይ እምካንያት ዐለ። ላኪን እለ ሓጀት እለ፣ ኢትዮጵያ ከእስትዕማር፣ ያኒ፣ ወከደውለት፣ ያኒ፣ መሰለን ልብሉና ህናም ምኒነ እንቱም፣ ወእንቱም ሙዋጥኒን ናይነ እንቱም ለእሊ ለናዮም እሊ ቱ ለዛህር ለናዮም፣ ፈኢትዮጵይን ህዬ ከሕኩመት ኢትዮጵያ እግል እሊ መዓሂድ እሊ፣ ያኒ፣ ሐተ፣ ያኒ፣ ምስለ ዕምርካመ ምን ኢገይስ ተውቀል ለተሐስቡመ ምን ኢገብእ፣ ምስል እሊ እንዴ ቃረንካሁ፣ እግል ሚ ቱ ኢትዮጵያ እግል እሊ መዓሂድ እሊ እግል ትድዐሙ ለኢቀድረት፣ አው ህዬ ለምጅተማዕ፣ ያኒ፣ ዲብ ሕኩመት እግል ለአትዩ ይሐዘ፣ አው ህዬ ምን ሕኩመት ደዓም ይሐዘ፣ ለሰበብ ሚ ዐለ እግል ንበል እንቀድር? አወል ሺ፣ ኢትዮጵያ ለንዛም መንግስቱ ተሕዲደን፣ ለመዓሂድ ብዙሕ ለሐስብ ዲቡ ዐላኒ፣ በስ ሽወየ ሙራቀባት ናይ ተውዕየ ወጠንየ እግል ኢልውዴ በስ ዐለ ለአፍካር ናይ፣ ላኪን ብዕድ ሙዳየጋት ይዐላን እግለ መዓሂድ እለ፣ ያኒ፣ አማን እግል ንትሀገ ብነ። ሙዳየጋት ምስል ዮም ልእስትቅላል መጽአ። እግለ መዓሂድ ከመዓሂድ ማዕነቱ። ላኪን እግል ልድዓሙ ኢቀድራኒ አው ኢሐዛኒ እግል ኒበል ይእንቀድርኒ፣ እግልሚ ለመዓሂድ ነፍሰ ጻብጠት ምነ ዐለት። ለአኑ ሙስተዕምር ቱ፣ ምስለ እስሉብ ወለ ርሳለት ለመዓሂድ ሰበት ኢገይስ ለመንሀጅ ናዩ ሽወየ ለመዓሂድ ነፍሰ ጻብጠት ምነ ዐለት። አወል መረት ለመዓሂድ ጀረአት፣ ክመ ቤልኮከ ተሐት ቅያደት መርሑም ኡስታዝ ሕሰኔን ዓፋ፣ እሊ ጠለበትና ሸሃደት እብትዳእየት ለአምትሕኖ ምስልኩም ወጠለበትና ሽጣር ቶም ወቀድሮ ቤለው። ወለሕኩመት ገብለት ወሐተ ክልኦት ምደርስ ሀበውና ለሳዕዱነ ዲብ እሊ መውዱዕ፣ አትዘከር አስማኦም ዛቱ፣ ዎሮት ሀይለ አባይ ልቡል ዐለ፣ ዎሮት መን ኢትዘከርኒ። ፈክልኦት ሙደርሲን ሃይባምነ ዐለው ሕኩመት። ዲበ መሐድ መጽኦ ለመዋድ ለንሕነ ነሀይቦም፣ ለመሐድ ለሀይቦም ለአደርስ ዐለው መዋድ ለሕኩመት። ወዲብ አክር ለሰነት ኩለና አምተሐና፣ ሳድሰ አምተሐና፣ ወካነት ዐንደና ነታይጅ ባሂራ፣ ሐታ ምና መሐድ ዐለ ለአወል ለፈግረ ዲብ ሙዲርየት ከረን ዲብ ሻደት እብትዳኢ ዲበ ወቅት ላይ ዐለ ማእስኩር። ምግል ኢበለከ ሐዜኮ ለሙጅተማዕ ወለመዓህድ ረቅበት ይዐለ እግሎም እግል ምስለ ናይለ ሕኩመት እግል ለቅረቦ። ላኪን ለተዕሊም ለንዛሚ ደሩሪ ዐለ። ፈእሊ ሰበት ገብአ፣ መሐድ አስሓብ ለሚን ሙባደረት ቀደመ። ሐቆሁ፣ አልመዕሀድ ዲኒ ለሕቅ ቤሁ፣ ሐቆሁ በርዱ መሐድ ዐንሰበ በርዱ ካን ዕንዱ ዶር ወትቀደም ዲበ እትጃህ እሊ ትበገሰ እግል ኢበለከ ቀድር ያኒ። ተማም። ፈእሊ ለዝሩፍ ለመዕሀድ ናይ ከረን ለሐልፍ እበ ለዐላቱ። ፈሐቆለ መዐልሚን ለሽወየ ለምን ካርጅ እንደ ተዐለመው መጸው፣ እሎም መዐልሚን ሀል ዲብ እሊ መዕሀድ እሊ ደርሰው ቶም፣ ወላ ኖሶም እብ ገበዮም እንደ ደርሰው ለጌሰው ቶም፣ ሙምክን እሎም መዐልሚን እሎም፣ ሙምክን ገሌ ተውዴሕ ምን ተህይብ ቶም። እሎም ፊ ልአስል ጠለበት ናይሊ መዓህድ ዐለው ቶም፣ ወምነ መዓህድ እግል ዝያደ ልድረሶ ያ ስዑድያ ያ ሱዳን ለትለአከው ቶም። ያኒ ፍረስ ዐለ እግሎም እግል ሊጊሶ፣ ወክመ ተአምር ዲበ ወቅት ለአዳምነ ብዞሕ ፍረስ ተዕሊም ለመስል ዐለ፣ ፍረስ እቅትሳድየ ለመስል ዐለ። ፈአልሙሂም፣ ከነቲጀ እግለ ምሽዋር ስዑድየ ወሱዳን ለጠለበት እንደ ተዐለመው ወእንደ ተኸረጀው ሸዕቦም እግል ለዐልሞ ወሸዕቦም እግል ልሳዕዶ መጸው። ወተቅይር ዐቢ ወደው ምን መጸው፣ እስሉብ ድራሰት አክተለፈ፣ መናሂጅ በርዱ ሽወየ፣ እዕዳድ መናሂጅ በርዱ ሽወየ ደሐን ዐለ ዲበ ወቅት ለህይ። فهم في الأصل طلبة المعاهد هم في منتصف الثمانينيات ابتدوا يجوا، وبعده في أواخر الثمانينيات كمية كبيرة منهم መጽአት፣ ولمعاهد تقريبا أغلبية ለሙደርሲን ለመዓህድ ህቶም ገብአው፣ ፈጠለበት ለመዓህድ ቶም في الأصل يعني። ተማም፣ ኡስታዝ አሕመድ መሐመድ ኑር ፋይድ፣ አወላይ ክፋል ናይላ ሓለት መዓህድ ከረን፣ ቀደም ተቅሪር 91 ለዐላ፣ እሊ ለተሌቱ፣ ፈሹክረን፣ አወላይ ክፋል ዲብለ ታምም ሀላ፣ ካልኣይ ክፋል እተ ትመጽእ ሳምን እግል ልትቀደም እግልኩም ቱ፣ ፈመታብዐትኩም እንሴ። ኬረን ሰእዮብ። ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገም እግልኩም። ሐሽም ሸዕብየት እበ ረሽመቱ ባጽሕ ለሀለ ሐርብ ለከስስ ሸርሕ ረስሚ አፍገረ። እሊ ለሸክል ተዕሊቅ ፋግር ለሀለ ሸርሕ፣ ጀብሀት ተሕሪር ትግራይ እት ኤረትርያ ህጁም ዐስከሪ እግል ትውዴ ተሐዜ ክም ህሌት፣ እብ ጀህት ወልቃይት፣ ጸገዴ ወሑመራመ ሕድ ለመስል በርናምጅ ዐስከሪ እግል ትውዴ ትዳሌ ክም ህሌት ሽሩሕ ሀላ። ጀብሀት ተሕሪር ትግራይ አርድ ኤረትርያ እግል ትውረር እግል ሳልስ ዶላ ንጋረት ሐርብ ዘብጥ ህሌት እንዴ ትቤ ለትሸኬ ሸዕብየት፣ እሊ ሐርብ እሊ እግል ልፍሸል መዳሊት ክም ለአትሐዜ ክም ሸርሐት ኢኮን፣ ለሐሽም እት ብዕድ ተፋሲል ይአታኒ። ሐሽም ሸዕብየት፣ ምነ ዲብ እሊ እያም ቅሩብ እንቡት ለሀላ ተሐሩካት ዐስከሪ ለከስስ ሸርሕ ለህይብ ለሀላ፣ እሊ ናይ አዜ እግል ሰልፍ ዶል ቱ። እትሊ እያም ቅሩብ ድቁብ ሐርብ እግል ልትአንበት ክም ቀድር አሻይር ክም ሀላ ምን ዳክል ኤረትርያ እንዴ ልትሐበር ጻንሕ ቱ። ኤማታት ምን ዳክል ኤረትርያ ቅዋት ዴሽ ሸዕብየት፣ ኩሉ እግል ሐርብ ለለአትሐዜ መዳሊት ክም አትመመው፣ ዴሽ ፌደራልየት ኢትዮጵያ ወሚሊሽያት አምሐራ ወዐፈርመ እብ ጀህቶም ለለአትሐዜ መዳሊት ክም አትመመው ሕቡራም ክም ዐለው ርክብት ለዐለት ሐብሬ ክድት ዐለት። እት ትግራይ ፍሩድ ለሀለ ማኔዕ ኢትረፈዓኒ ወአብጠሮት ዐዳወት እንሳንየት ለገብአ ልግበእ ሕሉል ይአምጸት እንዴ ትቤ ለሸቄ ቅዋት ትግራይ፣ እሊ ጠለባት እሊ ሐቆ ኢተሐሰነ፣ ብዕድ ሕርያን እግል ልሕዜ ክምቱ ለአትፋርህ ጻንሕ ቱ። መክተብ ሽኡን ስያሰት ሐሽም ሸዕብየት እተ ሐልፈ ወሬሕ ማርስ፣ እት ከዋድሮ ለነሽረየ ወሲቀት ዳክልየት፣ ዲብ አቶብያ ሐዲስ ሐርብ እግል ልትአንበት ክም ቀድር አሻይር ክም ሀለ ሕቡር ዐለ። ምን ልውሕዶ 40 ምነ እት ሱዳን ልጁእ ስያሲ ጣልባም ለህለው ዝያድ 500 ምን ዴሽ ሕፍዝ ሰላም አቶብያ ላቶም ተጋሩ፣ እት ዮም 15 ማዮ እት ሸርቅ ሱዳን ለሀለ መዐስከር ኡም ጉርጉር ክም አተው፣ መፎድየት ላጅኢን ሱዳን ሐበረት። ኩሎም ለዲብ ሕኩመት ሱዳን ልጁእ ጣልባም ለህለው እተ መዐስከር እግል ልእተው ሰዳይት ገብእ እሎም ክም ህሌት እንዴ ሐበረት ለመፎድየት፣ ደሐኖም እግል ትትአከድ ምስል ውቅልት መፎድየት ላጅኢን መነዘመት ምጅልስ ቅራን ሕበር ሸቁ ክም ህለው ወደሐት። አስክ ኢትዮጵያ እቅባለት አብያም ለዐለው ዴሽ ሕፍዝ ሰላም፣ እት ሱዳን ልጁእ ስያሲ ክም ጠልበው፣ ውቅልት መፎድየት ላጅኢን መነዘመት ምጅልስ ቅራን እት ወርሕ አብሪል ሻርሐት ክም ዐለት ልትአመር። ለጤልበት ልጁእ አንፋር ናይላ እት ፍንጌ ሱዳን ወጅኑብ ሱዳን ለለትባእስ እቅሊም አበየ አስክላ ሐልፈት ሰነት ዕስኩራም ለዐለው ሐድ 4000 ዐሳክር ለሸምል ዴሽ ሕፍዝ ሰላም አቶብይን ለዐለው ቶም። ሐቆለ እት ፍንጌ አቶብያ ወሱዳን እብ ምልክየት አልፈሸጋ ወመትነፍዖት ነሀር ኒል ዕላቀተን እኪት ለህሌት፣ ዴሽ ሕፍዝ ሰላም አቶብያ ለዐለው ውላድ ትግራይ፣ አስክለ ተጋሩ ተዐዝብ ህሌት ለትትበህል ሕኩመት አቶብያ እግል ለአቅብሎ ክም ኢለሐዙ ልትሀደግ። ውዛረት ድፋዕ አቶብያ እተ ሐልፈ ወሬሕ እተ አፍገረቱ ሸሬሕ፣ ለአስክ አቶብያ እቅባለት አብያም ለህለው አንፋር ዴሽ ሕፍዝ ሰላም፣ አረይ ደዓያት ቅዋት ትግራይ ክም ገብአው ሕብርት ክም ዐለት ልትአመር። ቱርክያ፣ ፊንላንድ ወስዌድ እት ሕልፍ ኔቶ እግል ልትሓበረ ቅዱማቱ ለህለየ ጠለብ እግል ኢልትዐወት እግል ትሽቄ ክምቱ ርኢስ ቱርክያ ረጀብ ጠይብ ኦርዶጋን ሐበረ። ለኸጥወት ለዲብ ፍንጌ ሩስያ ወዩክሬን ቃንጽ ለሀለ ሐርብ ሰኒ ወአማን ለተአሳውር ክምተ እንዴ አሸረ ርኢስ ቱርክያ፣ ዐዱ እሊ ክም ኢትትከበቱ ወደሐ። ስዌድ፣ ዲብ ቱርክያ እንቅላብ ዐስከሪ እግል ልውደው ለጀረበው መሰልሒን አክራድ ክትል ሃይበት ህሌት እንዴ ትቤ ቱ ሕኩመት ቱርክያ ለተትዐግብ። እርሃብይን ለትትሐደር ደውለት እት ኔቶ እግል ትትሓበር ኸጠእ ክምቱ እንዴ ሐበረ ረጀብ ጠይብ ኤርዶጋን፣ ዐዱ እብ ፍንቲት ስዌድ እት ሕልፍ ኔቶ እግል ኢትትሓበር እግል ትክደም ክምቱ ሻርሕ ሀላ። ቱርክየ ዕዱ ናይላ 30 ደውለት ለከምክም ሕልፍ ኔቶ ክምተ፣ እት በሐር ጸላም ለሀለ አላ ተእሲር እስትራቲጂ፣ እት ሕልፍ ዐስከሪ ኔቶ ለትነስኡ ቀራራት ሳህል ክም ኢኮን ልትአመር። እት መደት ረያም፣ ዲብ ናይ ዐለም ወአውሮፓ እተ ልትርኤ አሕዳስ ዐስከርየት ጽገ ለገብአ ልግበእ ጀሀት ጸብጠ ለይዐለ ፊንላንድ ወስዌድ፣ እት ሕልፍ ኔቶ እግል ልትሓበራ ጠለብ ክም ቀደመያ ምን ሩስያመ፣ ትርድት መቃወመት ትሰመዕ ክም ህሌት እንዴ ሐበረው ዔማታት፣ ወራር ሩስያ እት ረአስ ዩክሬን ብዕድ ሸክል እግል ኢልጽበጥ ፈርሀት ካልቅ ክም ሀለ ልትአመር። ሕኩመት ሩስያ ለዲብ ረአስ ዩክሬን ለነስአተ ከጥወት ዐስከርየት እግልሚ ክም ነስአተ እግል ፊንላንድ ወስዌድ ሕብርተን ህሌት። ሩስያ እብ ሰበብላ ዲብ ረአስ ዩክሬን እንብትቱ ለህሌት ወራር ምን ድወል ገርብ ድቁብ መኔዕ ሱዱፈ ክም ሀላ፣ እምበል እሊመ፣ እግል ዩክሬን ናይ መዳፍዐት ወህጁም መቅደረት ቅወታ እግል አተረዶት፣ ምን ድወል ገርብ ሰዳይት እቅትሳድ ወዐስከርየት ትትሀየብ ክም ህሌት፣ ሩስየ ህዬ፣ እት ረአስ ዩክሬን ሒለተ እግል ትፍረድ፣ እት ወግም ሊዐለ በሰር ዐስከርየት ተስተክትብ ክም ህሌት ልትአመር። አሜሪካ፣ እተ ሐልፈት ሳምን፣ እግል ሰዳይት እንሳንየት ወዐስከርየት ዩክሬን ለገብእ ባካት 40 ቢልዮን ዶላር ክም ሳደቀት፣ ብዝሓት ድወል አውሮፓመ እግል ዩክሬን ብዝሒ ሰዳይት ማል ወዐስከርየት ዋድያ ክም ህለያ ልትአመር። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።